ܦܣܚ ܦܣܘܩܐ 3. 7. ܓܘܫܡܐ ܓܘ ܛܟܣܐ ܫܡܫܝܐ، ܝܥܢܝ حركة أجسام في نظامنا الشمسي. ܐܝܡܢ ܓܫܩܚ ܩܕ ܒܫܡܫܐ ܓܘ ܫܡܝܐ ܓܘ ܠܝܠܐ ܨܦܝܬܐ ܒܚܙܬ ܢܘܩܙ̈ܐ ܙܥܘܪ̈ܐ ܒܗܪܢܐ، ܐܢ ܗܘܐ ܒܡܨܥܝܘܬܐ ܫܒܩܬܐ ܕܐܪܥܐ ܘܚܙܘܩܐ ܓܘ ܐܬܝܪܐ ܩܪܒܢܬܐ ܡܢ ܐܢܝ ܒܗܪ̈ܐ، ܒܬ ܚܙܬ ܥܠܡܐ ܐܚܪܢܐ ܘܫܡܫܐ ܐܚܪܢܐ، ܐܠܐ ܟܐ ܚܠܦܝ ܡܢ ܐܪܥܐ ܘܫܡܫܐ ܐܢܝ ܕܝܬ ܐܟܠܝܗܝ. ܡܪܐ ܚܝܪܚ ܒܫܡܝܐ ܒܚܕ ܠܝܠܐ ܨܦܝܬܐ ܒܚܙܚ ܚܕܟܡܐ نقاط ܒܗܪܢܝܐ، ܐܚܢܝ ܟܠܢ ܚܙܝܚ ܠܗܝ، ܐܝܢܐ ܡܘܢܝ ܐܡܪܚ ܠܗܝ ܐܚܢܝ ܟܘܟܒ̈ܐ. ܐܣܚ ܓܘ ܫܡܝܐ ܪܒܐ مختلفين ܝܢܐ ܡܢ ܐܪܥܐ ܕܝܢ، ܫܡܫܐ ܕܐܚܢܝ ܕܝܕܥܚ ܠܗ. ܚܫܚܬܐ ܚܕܬܐ، ܛܟܣܐ ܫܡܫܝܐ، ܒܠܝܛܐ، ܣܗܪܐ، ܚܘܕܪܐ، ܟܘܟܒܐ، ܟܘܟܒܘܢܐ، ܒܬܘܬܐ ܕܣܗܪܐ، ܛܘܠܩܐ ܕܣܗܪܐ، ܐܩܠܝܦܣܝܣ ܫܡܫܐ. ܛܟܣܐ ܫܡܫܝܐ، نظام شمسي، ܒܠܝܛܐ ܝܥܢܝ ܟܘܟܒܐ، كوكب، ܣܗܪܐ ܣܗܪܐ ܝܠܗ، ܝܥܢܝ قمر، ܚܘܕܪܐ مدار ܝܠܗ، ܟܘܟܒܐ ܝܠܗ نجم، ܟܘܟܒܘܢܐ كويكبات ܝܢܐ. ܐܝܬܠܢ ܒܬܘܬܐ ܕܣܗܪܐ، أوجه القمر، ܛܘܠܩܐ ܕܣܗܪܐ، خسوف القمر، ܐܩܠܝܦܣ ܫܡܫܐ، كسوف الشمس. ܡܕܥܢܘܬܐ ܡܣܪܗܒܬܐ، ܡܪܐ ܡܘܕܝ ܐܡܪܐ ܠܢ ܠܐܟܐ؟ ܐܡܪܐ ܒܝܬ ܝܕܥܬ ܐܝ ܕܘܟܬܐ ܒܘܫ ܩܪܪܬܐ ܛܟܣܐ ܫܡܫܝܐ ܐܝܟܐ ܝܠܗ ܣܗܪܐ ܕܢܦܬܘܢ، ܓܘ ܣܗܪܐ ܕܢܦܬܘܢ. ܫܡܐ ܕܝܗ ܐܠܬܪܝܬܘܢ ܝܠܗ. ܟܡܐ ܝܠܗ درجة ܕܝܗ ܣܝܦܪ ܐܡܝܐ، ܕܚܘܬܐ ܕ100؟ 235 تحت الصفر. 323. ܫܡܫܐ ܝܠܗ ܪܒܐ ܓܘܪܬܐ، ܟܕ ܪܘܚܐ ܠܡܕ ܣܝܕ 1,000,000 ܦܠܝܛܐ ܐܝܟ ܦܠܝܛܐ ܕܐܪܥܐ. ܐܡܪܐ ܐܝ ܫܡܫܐ ܪܒܐ ܓܘܪܬܐ، تقريبا 1,000,000 ܦܠܝܛܐ، كواكب ܐܝܟ كوكب ܕܐܪܥܐ ܦܝܫܝ ܓܘܗ. ܐܝܢܐ ܫܡܫ̈ܐ ܐܚܪ̈ܢܐ، ܠܐ ܝܢܐ ܒܣ ܐܝ ܫܡܫܐ، ܒܘܫ ܓܘܪ̈ܐ ܝܢܐ، ܠܐ ܡܨܚ ܚܙܚ ܠܗܘܢ ܐܕܝܐ، ܬܠܝܩܐ ܝܢܐ ܓܘ ܕܐܝܐ ܫܡܝܐ ܪܘܝܚܬܐ. ܐܝܐ ܨܘܪܬܐ ܕܗܕܝܐ ܐܡܝܪܢ، ܫܛܚܐ ܕܣܗܪܐ ܕܬܪܝܬܘܢ ܝܠܗ، ܟܠܗ ܝܠܗ ܓܡܝܕܐ ܡܢ ܬܠܓܐ ܝܠܗ ܪܦܘܝܐ. ܕܪܫܐ ܩܕܡܝܐ ܒܨܢ، ܩܕ ܝܕܥܚ ܥܒܕܚ بحث ܟܘܟܒ̈ܐ ܘܒܗܪܐ. ܐܢܐ كواكب ܒܗܪܐ ܕܝܗ ܫܡܫܐ، ܟܘܟܒܐ ܝܠܗ ܪܒܐ ܣܡܘܩܬܢܝܐ، ܡܨܚ ܚܙܚ ܠܗ ܥܕܢ ܐܝܡܡܐ. ܠܐ ܡܨܚ ܚܙܚ ܟܘܟܒ̈ܐ ܐܚܪ̈ܢܐ ܡܬܚܐ ܕܐܝܡܡܐ. ܐܡܪܐ ܡܘܕܝ ܝܠܗ ܫܡܫܐ؟ ܚܕ ܟܘܟܒܐ ܦܪܝܢܐ ܪܒܐ، ܚܙܚ ܠܗ ܡܢ ܠܝܠܐ، ܐܝܢܐ ܟܘܟܒ̈ܐ ܐܚܪ̈ܢܐ ܠܐ ܡܨܚ ܚܙܚ ܠܗ. ܕܗܘ ܚܘܦܛܐ ܒܝܕܥܚ ܬܡܘ ܠܐ ܡܨܚ ܚܙܚ ܠܗ. ܣܢܝܩܐ ܝܘܚ ܘܪܩܐ ܟܘܡܐ، ܫܪܚܐ ܟܗܪܒܝܐ، ܕܒܘܫܐ، ܝܥܢܝ ܣܓܝ، ܟܘܟܒܐ، ܚܕ ܟܘܒܐ ܦܠܣܬܝܟܝ ܝܠܗ، styrofoam ܝܠܗ، ܝܥܢܝ styrofoam، ܝܥܢܝ ܗܘ ܕܦܠܝܢܐ، ܩܨܕܝ ܕܝܗ. ܐܘܐ ܐܣܟܝܡܐ تلسكوب ܝܠܗ. ܐܘܐ تلسكوب ܝܠܗ. ܡܒܥܘܬܐ ܩܕܡܝܐ خطوة خطوة. ܫܒܩܚ ܠܗ غرفة ܠܗܝܬܐ. ܐܬܚ ܚܕܟܡܐ ܒܙܐ ܓܘ ܕܗܘ ܟܘܒܐ، ܡܠܚ ܫܪܚܐ ܓܘܗ، ܒܚܙܚ ܠܝܠܐ ܒܝܘܢܐ ܪܒܐ ܐܢܐ ܒܙܥ̈ܐ ܠܓܘܕܐ. ܐܢ ܡܟܡܚ ܠܗ ܦܪܝܥܐ ܓܗܐ ܐܚܪܬܐ، ܥܒܕܚ ܠܗ ܚܘܦܛܐ ܒܚܙܚ ܐܢܝ ܟܘܟܒ̈ܐ ܪܒܐ ܩܡ ܠܗ ܡܒܝܘܢܐ ܢܩܙܐ ܕܦܪܝܥܐ ܠܓܘܕܐ. ܣܒܒ ܡܘ ܐܡܝܪܗ ܬܡܐ ܦܪܝܥܐ ܝܗܘܐ، ܐܟܐ ܚܫܟܐ ܝܠܗ. ܡܢ ܗܕܟ ܫܡܫܐ ܠܐ ܫܒܩܐ ܚܙܚ ܠܗ ܟܘܟܒ̈ܐ ܐܚܪ̈ܢܐ، ܣܒܒ ܝܠܗ ܪܒܐ ܩܘܪܒܐ ܐܠܗ، ܒܘܫ ܓܘܪܬܐ ܝܠܗ ܡܢ ܐܪܥܐ. ܝܠܗ ܦܬ 126 ܟܘܟܒ̈ܐ ܘܒܠܝܛ̈ܐ، ܟܘܟܒ̈ܐ ܘܒܠܝܛ̈ܐ، ܝܥܢܝ ܟܘܟܒ̈ܐ ܘܒܠܝܛ̈ܐ، كواكب والنجوم، نجوم والكواكب، ܒܠܝܛ̈ܐ ܝܢܐ كواكب. ܦܠܝܛܐ، ܬܪܨܐ ܛܟܣܐ ܫܡܫܝܐ ܐܣܝܐ ܡܢ ܫܡܫܐ ܘܦܠܝܛܐ ܘܣܗܪܐ. ܛܟܣܐ ܫܡܫܝܐ ܡܘܕܝ ܬܪܨܐ؟ ܡܢ ܫܡܫܐ ܘܦܠܝܛܐ ܘܣܗܪܐ. ܦܠܝܛܐ ܓܘܫܡܐ ܫܘܥܝܐ ܐܘ ܗܘܦܝܐ ܓܘܪܐ ܦܪܬܚ ܕܪ ܫܡܫܐ. ܐܝ ܡܫܘܪܢܐ ܡܝܕܥܬܐ ܕܦܠܝܛܐ، ܓܘܫܡܐ ܫܘܥܝܐ ܐܘ ܗܘܦܝܐ ܓܘܪܐ ܦܪܬܚ ܕܪ ܫܡܫܐ. ܘܐܝܬܠܢ ܣܗܪܐ، ܣܗܪܐ ܡܘܕܝ ܝܠܗ؟ ܣܗܪܐ ܓܘܫܡܐ ܫܘܥܝܐ ܓܘܪܐ ܦܪܬܚ ܕܪ ܦܠܝܛܐ، ܦܪܬܚ ܕܐܢܝ ܕܪ ܦܠܝܛܐ. ܫܡܫܐ ܡܘ ܝܠܗ؟ ܫܡܫܐ ܩܢܛܪܘܢ ܛܟܣܐ ܫܡܫܝܐ. ܛܟܣܐ ܫܡܫܝܐ. ܦܠܝܛܐ ܙܝܥܐ ܓܘ ܡܙܠܐ ܚܕܪ ܫܡܫܐ. ܐܢ ܐܡܪܢ ܦܠܝܛܐ ܟܐ ܚܕܪܝ ܓܘ ܚܕ ܡܙܠܐ ܚܕܪ ܫܡܫܐ. ܐܘ ܡܙܠܐ ܡܘ ܩܪܝ ܠܗ؟ ܩܪܝ ܠܗ ܚܘܕܪܐ. ܚܘܕܪܐ ܡܘ ܝܠܗ؟ ܡܙܠܐ ܕܚܕܪܝ ܚܕܪܐ ܦܠܝܛܐ ܚܕܪ ܫܡܫܐ. ܐܟܐ ܐܝܐ ܫܡܫܐ ܡܚܙܘܝܐ ܝܠܗ، ܐܝܐ ܫܡܫܐ ܝܠܗ، ܐܝܬܠܢ ܚܕܟܡܐ ܦܠܝܛܐ، ܚܕܟܡܐ ܦܠܝܛܐ ܩܘܪܒܐ ܫܡܫܐ ܗܠ ܪܚܩܐ. ܫܡܫܐ، ܥܛܪܕ، ܒܠܬܝ، ܐܪܥܐ، ܐܚܢܝ ܐܟܐ ܚܝܚ. ܥܛܪܕ، ܒܠܬܝ، ܐܪܥܐ، ܐܪܝܣ. ܫܡܢ̈ܐ ܐܢܐ ܟܬܝܒܬܢ ܓܘ ܣܦܪܐ ܕܝܘܟܘܢ ܘܚܦܝܛܬܢ ܠܐ ܒܪܝܐ. ܐܡܪܚ ܐܪܥܐ، ܐܪܝܣ، ܥܛܪܕ، ܒܠܬܝ، ܠܘ ܒܠܬܝ، ܐܪܥܐ، ܐܪܝܣ، ܥܛܪܕ. ܐܢܝ بالتسلسل ܣܕܝܪ̈ܐ ܝܢܐ ܡܢ ܩܘܪܒܐ ܕܫܡܫܐ ܗܠ ܪܚܩܐ. ܐܡܪܚ ܥܛܪܕ، ܒܠܬܝ، ܐܪܥܐ، ܐܪܝܣ، ܙܝܘܣ، ܙܘܚܠ، ܐܘܪܢܘܣ، ܢܦܬܘܢ، ܘܐܚܪܝܐ ܝܠܗ ܦܠܘܬܘ. ܥܛܪܕ، ܒܠܬܝ، ܐܪܥܐ، ܐܪܝܣ، ܙܝܘܣ، ܙܘܚܠ، ܐܘܪܢܘܣ، ܢܦܬܘܢ، ܦܠܘܬܘ. ܐܝܬܠܢ ܟܘܟܒ̈ܐ، ܝܥܢܝ نجوم. ܡܘܕܝ ܝܢܐ؟ ܓܘܬܐ ܪܒܐ ܡܢ ܗܘܦ̈ܐ ܡܠܗܛ̈ܐ، ܡܦܩܐ ܗܘܦ̈ܐ ܫܚܝܢ̈ܐ ܘܒܗܪܐ ܘܬܘܩܦܐ ܘܚܡܝܡܘܬܐ. ܫܡܫܐ ܡܘܕܝ ܝܠܗ؟ ܫܡܫܐ ܝܠܗ ܟܘܟܒܐ ܒܘܫ ܩܘܪܒܐ ܠܐܪܥܐ. ܡܪܐ ܡܘܕܝ ܬܪܨܐ؟ ܡܢ ܗܘܦ̈ܐ، ܦܠܛܝ ܡܢܗ ܗܘܦ̈ܐ ܫܚܝܢ̈ܐ، ܒܗܪܐ ܘܬܘܩܦܐ ܘܚܡܝܡܘܬܐ. ܟܘܟܒܘܢ̈ܐ ܡܘܢܝ؟ ܟܠ ܟܘܟܒܘܢ̈ܐ، ܟܠ ܟܘܟܒܘܢ̈ܐ ܫܡܐ ܡܬܚܒܐ، ܐܝܟ ܕܒܐ ܓܘܪܬܐ ܘܕܒܐ ܙܥܘܪܬܐ. ܐܢܝ ܟܠܗ ܡܬܚ ܠܗ ܫܡܢ̈ܐ ܕܟܘܟܒܘܢ̈ܐ، ܕܒܐ ܓܘܪܬܐ، ܕܒܐ ܙܥܘܪܬܐ، ܐܝܬ بعد ܫܡܢ̈ܐ. ܕܪܫܐ 2، ܐܬܘܬ̈ܐ ܕܣܗܪܐ. ܡܐ ܐܦܘܢܝ ܫܡܐ ܚܘܦܛ ܐܝܬܠܢ، ܚܙܐ ܠܘܟ ܣܗܪܐ ܟܠ ܠܝܠܐ ܒܬ ܡܕܡܐ ܗܬܚ ܒܐܣܟܝܡܐ ܫܘܚܠܦܐ ܕܐ ܚܙܚ ܙܪܩ ܒܫܡܝܐ ܒܚܙܚ ܠܗ، ܓܘ ܕܐܢܐ ܚܫܟ ܚܕ ܓܗܐ خضرة، ܚܕ ܓܗܐ على شكل بنانة، ܗܕܟܐ هلال. ܐܢܐ ܟܠܗ ܡܐ ܐܡܪܝ ܠܗ؟ ܐܡܪܝ ܠܗ ܦܬܘܬܐ ܕܣܗܪܐ ܠܗܘ ܦܠܓܐ ܕܓܘܕܐ. ܐܟܐ ܣܢܝܩܐ ܝܘܚ ܚܕ ܓܘܕܐ، ܚܕ ܫܪܓܐ، ܩܕ ܥܒܕܚ ܠܗ ܐܘܐ ܚܘܦܛܐ، ܡܚܙܐ ܠܢ ܕܐܟܝ ܣܗܪܐ ܐܝܬ ܠܗ ܦܬܘܬ̈ܐ. ܐܢ ܝܠܘܦ̈ܐ ܥܒܕܐ ܝܠܗ ܫܪܓܐ، ܕܐܟܝ ܣܗܪܐ ܦܪܬܠ، ܕܐܟܝ ܡܚܙܐ ܠܢ ܐܣܟܝܡܐ ܕܝܗ ܫܚܠܦܐ. ܝܠܗ ܐܘܐ ܣܗܪܐ ܝܠܗ. ܣܗܪܐ، ܣܗܪܐ ܚܙܝܬܘܢ ܠܗ. ܣܗܪܐ ܝܠܗ ܓܘܫܡܐ ܒܘܫ ܓܘܪܐ ܕܚܙܚ ܠܗ ܓܘ ܫܡܝܐ ܒܠܝܠܐ. ܒܠܝܠܐ ܐܝܢܐ ܓܘܫܡܐ ܒܘܫ ܚܙܚ ܣܗܪܐ ܝܠܗ، ܒܘܫ ܓܘܪܐ ܝܠܗ. ܡܒܝܢ ܣܗܪܐ ܟܕ ܝܠܗ ܒܗܪܢܐ، ܣܗܪܐ ܡܒܝܢ ܝܠܗ ܒܪܝܢܐ، ܐܠܐ ܫܪܝܪܘܬܐ ܕܝܗ ܠܐ ܢܦܩ ܡܢ ܕܝܗ ܒܗܪܐ، ܚܫܟܢܐ ܝܠܗ. ܡܐܝܟܐ ܒܥܝܐ ܐܬܐ ܦܪܝܬܐ ܕܣܗܪܐ؟ ܐܢ ܫܡܫܐ ܡܚܐ ܣܗܪܐ، ܡܒܝܢ ܠܢ ܦܪܝܢܐ. ܐܝ ܕܘܟܬܐ ܕܠܐ ܡܚܐ ܫܡܫܐ ܐܠܗ، ܡܒܝܢ ܠܝܬ ܣܗܪܐ، ܬܠܝܩܐ ܣܗܪܐ. ܐܝܢܐ ܐܘܐ ܠܝܬ ܠܗ ܦܪܝܐ، ܡܢ ܗܕܟ ܠܐ ܡܒܝܢ ܠܢ ܟܠ ܥܕܢܐ ܣܗܪܐ ܟܡܝܠܐ، ܡܒܝܢ ܠܢ ܦܬܘܬ̈ܐ ܣܗܪܝ̈ܐ، ܣܒܒ ܡܚܝܬܐ ܕܫܡܫܐ ܠܣܗܪܐ. ܥܛܦ ܠܗ ܦܪܝܐ ܕܫܡܫܐ ܠܐܪܥܐ، ܡܒܝܢ ܠܢ ܣܗܪܐ ܦܪܝܢܐ، ܒܗܪܢܐ. ܗܠ ܗܕܟܐ ܐܝܬܠܢ ܡܐܟܝ ܦܪܬܠܗ ܐܪܥܐ ܘܣܗܪܐ. ܐܪܥܐ ܦܪܬܠܗ ܚܕܪ ܓܢܗ ܘܚܕܪ ܫܡܫܐ. ܣܗܪܐ ܒنفس ܥܕܢܐ ܦܪܬܠ ܚܕܪ ܐܪܥܐ، ܥܕܢܐ ܦܪܬܠܗ ܐܪܥܐ ܚܕܪ ܓܢܗ، ܚܕܪ ܫܡܫܐ. ܚܙܝܬܘܢ ܐܢܝ ܦܬܘܬ̈ܐ ܣܗܪܐ ܝܢܐ. ܐܟܐ ܚܕܟܡܐ ܦܠܛ ܠܗ، ܐܟܐ ܒܘܫ ܦܠܛ ܠܗ، ܐܟܐ ܒܘܫ ܦܠܛ ܠܗ. ܐܟܐ ܒܘܫ ܡܒܝܢܐ، ܐܟܐ ܒܘܫ ܠܗ بدر، ܐܟܐ ܟܦܝܦܐ، ܡܪܒܥܐ ܐܚܪܝܐ، ܘܣܗܕܐ ܐܚܪܝܐ، ܐܟܐ ܦܝܫܠܗ مهاق. ܘܫܝ ܡܒܝܘܢܐ. ܚܙܝܬܘܢ ܝܘܡܐ ܩܕܡܝܐ ܕܐܟܝ ܬܪܝ ܬܠܬܐ ܐܪܒܥܐ ܚܡܫܐ، ܗܕܟܐ ܐܣܟܝܡܐ ܐܝܬܠܗ. ܝܘܡܐ ܕ14، 15، 16، ܗܘܐ ܣܗܪܐ ܟܡܝܠܐ. ܒܬܪ ܗܕܟ ܚܕܐ ܚܪܬܐ ܙܒܪ ܟܡܠܬܐ ܦܪܬܠܬܐ ܕܝܗ ܚܕܪ ܐܪܥܐ، ܡܒܝܢ ܠܢ ܣܗܪܐ ܒܢܩܨܐ ܚܕܟܡܐ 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 ܚܕܟܡܐ، ܗܠ ܥܕܢܐ ܕܬܠܩ 29 ܝܘܡܢ̈ܐ ܘܦܠܓܐ ܣܢܝܩܐ ܝܠܗ ܣܗܪܐ. ܩܕ ܦܪܩܐ ܕܘܪܬܐ ܕܣܗܪܐ. ܩܕܡܐ ܐܝܬܠܢ ܬܢܝܬܐ. ܐܢ ܬܢܝܬܐ ܐܡܝܪܢ ܟܡܐ ܣܢܝܩܐ ܣܗܪܐ ܕܦܪܩ ܕܘܪܬܐ ܕܝܗ؟ 29 ܝܘܡܢ̈ܐ ܘܦܠܓܐ. ܬܢܝܬܐ ܐܢܝ ܣܘܐܠ̈ܐ ܝܢܐ ܕܩܡ ܐܡܪܚ ܠܗܝ.